ངའི་ཡུ་ཊུབ་ཆེ་ནལ་གཟིགས་མཁན་མི་མང་ལྷན་རྒྱས་དང་སྤུན་ཆ་ཀུན་ལ་ཐོག་མར་ཚང་མ་ལ་འཇུ་ལེ་བཀྲ་ཤིས་བདེ་ལེགས་ཟེར་ཞུ་ཅེས་ཡིན། ཡང་དེ་རིང་དེ་ནས་བསམ་འཆར་ཞིག་བྱུང་། དེ་ཡང་ལན་ཞིག་འབུལ་ཡིན་བསམ། བསམ་འཆར་རེ་བོ་ན་ད་ཁོས་ཅི་བཤད་འདུག་ཞུས་ན། དེ་ནས་ཕ་མ་གྲོངས་ན་ཕྱག་མཆོད་པ་འབུལ་ན་དགེ་བ་ཆུང་ངུ་ལྟ་བུ་ཡིན་ཟུག་ཟེར་རག་འདི་ག་ཟུག་ཅིག་ཡིན་ཟུག་ཟེར་ནས། ད་ཁོང་རང་ཡང་དེ་ནས་ངའི་ཡུ་ཊུབ་པོ་དེ་ནས་འདི་ངའི་མགོ་ནས་མཇུག་བར་དུ་རྒྱལ་ལ་བྱས་ཏེ་མ་གཟིགས་ཡ་ཡིན་ཆ་རག་ཡ་ལེ། ངས་དེ་ཟུག་བཤད་དེ་མེད། ངས་ག་ཟུག་བཤད་འདོད་ཟེར་ན། དྲིན་ཅན་ཕ་མ་བཞུགས་བསྡད་པའི་སྐབས་སུ་དེ་ནས་ང་ཏང་ཞབས་ཏོག་རྒྱལ་ལ་མ་ཞུ། དེ་ནས་ངན་ཆེན་མང་པོ་ཞིག་བཏང་། སྡུག་པོ་མང་པོ་ཞིག་བཏང་། བཞུགས་བསྡད་པའི་སྐབས་དེ་འཇིག་རྟེན་འདི་ག་བཞུགས་བསྡད་པའི་སྐབས་དེ་ལ་ཕ་མ་གཉིས་ཀ་ཞབས་ཏོག་མ་ཞུ། ཕ་མའི་བཀའ་དྲིན་ཚང་མ་མ་དྲན་མཁན། ལས་རྒྱུ་འབྲས་མེད་མཁན། ནོ་ཕྲུ་གུ། དེ་དེ་ཟུག་གི་ད་ཕ་མ་བོ་གྲོངས་ཚར་བའི་མཇུག་གི་ཁ། དེ་ནས་ཅིག་ཕྱག་མཆོད་པ་ཞིག་འབུལ་ན་དགེ་བ་ཆུང་ངུ་ལྟ་བུ་ཞིག་ཡིན་ཟུག་ཟེར་ནས་ཞུ་བཤད་དེ་ཡོད་ཡ་ལེ། འདི་རྒྱུ་མཚན་ཅི་ཟེར་ན། ང་ཏང་བཞུགས་བསྡད་པའི་སྐབས་སུ་ང་ཏང་ཞབས་ཏོག་ཞུ་དགོས་མ་སོང་། མངོན་སུམ་བཞུགས་བསྡད་པའི་སྐབས་སུ་ཕ་མ་འདོན་ཐང་འབུལ་ཅེས་དང་ན་བཟའ་བཀྲུ་ཅེས་དང་ཕ་མའི་བཀའ་རྟགས་བཟང་པོ་དང་ཕ་མའི་བཀའ་སློབ་བཟང་པོ་དང་ཕ་མའི་དྲིན་བཟང་པོ་ཚང་མ་སེམས་ལ་དྲན་དགོས་མ་ཆོད། ཕ་མ་བོ་གྲོངས་ཚར་བའི་མཇུག་པའི་ཁ་དེ་ནས་འཇིག་རྟེན་ཆོས་བརྒྱད་བཅོས་ཏེ་མི་མིན་པ་ད་མི་འཇིག་རྟེན་ཆོས་བརྒྱད་ཟེར་དགོས་པ་གཅིག་ནས་གཅིག་མི་གྲོངས་ཉན་པ་ཅིག་ཕྱག་མཆོད་པ་གཅིག་མང་པོ་འབུལ་འདུག་པ་གཅིག་གིས་མང་པོ་འབུལ་འདུག་པ་ཅིག་ཟེར་འདུག་པ། འོ་དེ་ཚོའི་རྒྱུ་རྐྱེན་ལ་སོང་སྟེ་ད་བཞུགས་བསྡད་པའི་སྐབས་དེ་ལ་ཞབས་ཏོག་རྒྱལ་ལ་ཞུ་དགོས་མ་ཆོད། ཅིག་ཞབས་ཏོག་དང་བརྩེ་སེམས་དང་ཅི་ཞིག་ཡིན་ན་ཕ་མའི་ཐུགས་ཀྱི་དགོངས་པ་སྒྲུབ་དགོས་མ་ཆོད། ད་གྲོངས་ཚར་བའི་མཇུག་པའི་ཁ་ཅིག་པད་མ་ཅིག་འབུམ་འབུམ་ཁར་ཆ་མང་པོ་བཏང་ཚེ་ཕྱག་མཆོད་པ་ཙམ་ཅིག་འབུལ་ན་དགེ་བ་ཆུང་ངུ་ལྟ་བུ་སོང་ཆ་ཚེ་རྒྱུ་མཚན་མི་ཅི་ཡིན་ཟུག་ཟེར་ན། ད་དེ་བཞུགས་བསྡད་པའི་སྐབས་དེ་ཡ་དེ་ནས་ཞབས་ཏོག་ཕུན་སུམ་ཚོགས་པ་མ་ཞུས་པའི་རྒྱུ་རྐྱེན་ལ་བརྟེན་ཏེ་དེ་ནས་གྲོངས་ཚར་བའི་མཇུག་ཏུ་ཕྱག་མཆོད་པ་ཙམ་ཞིག་འབུལ་ན་དགེ་བ་ཆུང་ངུ་ལྟ་བུ་མ་གཏོགས་དགེ་བ་རླབས་ཆེན་པོ་ཆ་མ་ཟེར་བཤད་དེ་ཡོད་ཡ་ལེ། ད་དེ་ཟུག་ཅིག་ཡིན་ན་མཉམ་པོ་ངས་ཁྱེད་རང་རང་ཡིན་དེ་ནས་མགོ་ནས་མཇུག་བར་དུ་དེ་ནས་མ་ནས་གཟིགས་དགོས་ཤེས་པོ་མ་ནས་གལ་ཆེན་མོ་ཡིན་ཟུག་ཡ་ལེ། དཔེ་ར་ག་ཟུག་ཅིག་ལས་ག་ཟུག་ཅིག་བཅོ་ན་ང་ཏང་ལས་ག་ཟུག་ཅིག་བཅོ་ན་བསམ་འཆར་ག་ཟུག་ཅིག་བཅོ་ན་བསམ་ན་དང་པོ་ནས་དེ་ནས་ཡུ་ཊུབ་མགོ་ནས་མཇུག་བར་དུ་ཕར་ཉན་ཏེ་སེམས་པ་བཏང་སྟེ། འོ་ང་རང་ལ་ད་དཔེ་ར་ད་རྒྱལ་ལ་ཤེས་ཟིན་པས་ད་ཡང་དེ་ན་ག་ལ་ཙི་བིག་སོང་ཡོད་ན་ཡང་ཐུགས་བཟོད་གསོལ་ཞུ་ཤེས་ཟིན་ཡ་ལེ། དེ་ཟུག་ཅིག་ཡིན་ན་མཉམ་པོ་ང་ཏང་མི་ཚེ་དོན་དང་ལྡན་པ་ཟེར་མཁན་པོ་རང་གི་དྲིན་ཅན་ཕ་མ་ཟེར་མཁན་པོ་འཛམ་བུ་གླིང་ན་ཐོབ་རྒྱུ་མེད་ཀ། དེ་ཟུག་ཅིག་ཡིན་ན་མཉམ་པོ་ཚེ་ད་ལྟ་དེ་ཕ་མ་ལ་དེ་ནས་ཞབས་ཏོག་ཕུན་སུམ་ཚོགས་པ་ཕ་མའི་ཐུགས་ཀྱི་དགོངས་པ་འོ་འདི་ཚོ་ཕ་མ་རྒན་རྒོན་ཆ་ཡའི་སྐབས་སུ་དེ་ནས་ཕ་མ་ཞབས་ཏོག་ཞུ་ཅེས་ཕ་མའི་ན་བཟའ་བཀྲུ་ཅེས་ཕ་མ་འདོན་ཐང་འབུལ་ཅེས། འོ་སྔར་ཕ་མའི་དྲིན་ཅན་ཕ་མས་དེ་ན་རང་ང་བརྩེ་སེམས་ཙམ་ཞིག་ཡ་ཤ་ཙམ་ཞིག་བཅོས་བྱམས་པ་དང་བརྩེ་བའི་སྒོ་ནས་འཛིན་སྐྱོང་སྤེལ་གསུམ་ག་ཟུག་ཅིག་བཅོས་འདི་ཚང་མ་ཐུགས་ཀ་བོར་ཏེ། ཕ་མ་ད་ས་བཞུགས་བསྡད་པའི་སྐབས་དེ་ལ་དེ་ནས་སྡུག་བསྔལ་མ་བཏང་སྟེ་ཡ་ཤ་རྒྱལ་ལ་ཞིག་བཅོས་ན། དེ་ནས་གྲོངས་ཚར་བའི་མཇུག་ག་ཕྱག་མཆོད་པ་ཞིག་འབུལ་ན། འབྲས་བུ་བཟང་པོ་ལ་བཟང་པོ་ཟེར། ས་བོན་བཟང་པོ་ལ་ས་བོན་བཟང་པོ་བྱུང་ཀ། འདི་ཚོ་ལས་བཟང་པོ་ལ་འབྲས་བུ་བཟང་པོ་ཡོང་ཀ། འདི་ཚོ་བའི་ཀ་དེ་ནས་དག་ས་བཞུགས་བསྡད་པའི་སྐབས་དེ་ལ་རྒྱལ་ལ་ཞུ་ཞིག་ཞབས་ཏོག་རྒྱལ་ལ་ཞུས་ན་དགེ་བ་ཕུན་སུམ་ཚོགས་པ་བྱུང་ཀ། འདི་ལ་ཞབས་ཏོག་རྒྱལ་ལ་མ་ཞུ་དག་ས་བཞུགས་བསྡད་པའི་སྐབས་དེ་ལ་མང་པོ་ཞིག་ཕ་མ་ངན་ཅན་དང་སྡུག་པོ་དང་ཕ་མའི་བྱམས་པ་དང་བརྩེ་བའི་འཛིན་སྐྱོང་བཅོ་མཁན། ཕྱིའི་འཇིག་རྟེན་གྱི་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་ཙམ་ཅིག་བཏང་མཁན་ཚང་མ་སེམས་མ་མ་བོར། དེ་ནས་ངན་ཅན་ཅིག་བཏང་། ཕ་མ་སྡུག་པོ་བཏང་། ཕ་མ་འཛིང་མོ་བཏང་། དེ་ནས་ཕ་མ་གྲོངས་ཚར་བའི་མཇུག་གི་ཀ་དེ་ནས་ཅིག་འཇིག་རྟེན་ཆོས་བརྒྱད་བཅོས་ཏེ་ཕྱག་མཆོད་པ་ཙམ་ཅིག་འབུལ་ན་ཡང་འདི་དགེ་བ་ཆུང་ངུ་ལྟ་བུ་མ་གཏོགས་དགེ་བ་ཆེན་མོ་རྩ་བ་ཉིད་ནས་མ་ཟེར། ལས་རྒྱུ་འབྲས་མེད་མཁན་ནི་ལས་ཟེར་ཚུལ་དེ་ལས་རྒྱུ་འབྲས་ཡོད་མཁན་ནི་ལས་པོ་བཅོ་ཡིན་བསམ་ན། དག་ས་བཞུགས་བསྡད་པའི་སྐབས་དེ་ལ་ཕ་མ་ལ་བྱམས་པ་དང་བརྩེ་བའི་སྒོ་ནས་ཕ་མའི་བཀའ་དྲིན་ཐམས་ཅད་དྲན་ཏེ་ཕ་མའི་བཀའ་རྟགས་བཟང་པོ་ཐམས་ཅད་སེམས་ལ་བོར་ཏེ་ཕ་མ་ད་ཆུང་ཆུང་ནས་མ་གསོ་སྐྱོང་བཅོས་ཏེ་ཆེན་པོ་ཆག་ཆག་བར་དུ་འཛིན་སྐྱོང་སྤེལ་གསུམ་བཅོ་ཡང་ཚང་མ་སེམས་ལ་བོར་ཏེ་ཕ་མ་རྒན་རྒོན་ཆ་ཡི་སྐབས་སུ་དེ་ནས་ཕ་མའི་ཐུགས་བློ་མི་ཕམ་པ་ཞིག་མི་ཕམ་པའི་ཆེད་དུ་དེ་ནས་ཕ་མ་ཞབས་ཏོག་ཞུ་ཅེས། ཕ་མའི་ན་བཟའ་བཀྲུ་ཅེས། ཕ་མའི་བཀའ་བཞིན་དུ་སྒྲུབ་ཅེས། ཕ་མ་རྒན་རྒོན་ཆ་ཡི་སྐབས་སུ་ཕྲུ་གུ་ཙོགས་སོང་སྟེ་དེའི་ཐུགས་བློ་མི་ཕམ་པ་ཞིག་བཅོ་ཐུབ་ན། དེ་ནས་ཕ་མ་གྲོངས་ཏེ་ཡང་ཕྱིས་སུ་ཡང་ཕྱག་མཆོད་པ་ཙམ་ཞིག་འབུལ་ན་དེ་དགེ་བ་མ་ནི་རྟེན་འབྲེལ་བཟང་པོ་ལ་བཟང་པོ་ཟེར་ནས་འབྲས་བུ་བཟང་པོ་ལ་བཟང་པོ་བྱུང་ག་ཟེར་ཞུ་ཅེས་ཟེར་ཡ་ལེ། དེ་ཟུག་ཅིག་བཅོ་དགོས་མ་ཆོད་ན་ལས་རྒྱུ་འབྲས་མེད་མཁན་ནི་ལས་ཤིག་བཅོ་ན་ཁོ་ལས་རྒྱུ་འབྲས་མེད་མཁན་ལས་བཅོས་པ་འབྲས་བུ་ངན་པ། འབྲས་བུ་ངན་པ་ལ་ས་བོན་ངན་པ་བྱུང་ག། འདི་ཚོ་ལ་འབྲས་བུ་བཟང་པོ་ལ་ས་བོན་བཟང་པོ་བྱུང་ག། དེ་ཟུག་ཡིན་ན་མཉམ་པོ་དེ་ངས་གོང་དུ་ཞུ་མཁན་ནང་བཞིན་གྱི་དེ་ནས་ཅི་ཟེར་མཁན་ངས་གོང་དུ་དགེ་བ་ཆུང་ངུ་ལྟ་བུ་ཡིན་ཟིག་ཟེར་མཁན་པོ་དེ་འཇིག་རྟེན་འདི་ག་དྲིན་ཅན་ཕ་མ་བཞུགས་བསྡད་པའི་སྐབས་སུ་དེ་ནས་ཅིག་དངོས་གནས་ཁོ་རང་ཕ་མའི་བཀའ་མ་སྒྲུབ་པ་ལས་རྒྱུ་འབྲས་མེད་མཁན་ལས་བཅོས། ཕ་མ་བཞུགས་བསྡད་པའི་སྐབས་སུ་ཕ་མ་སྡུག་པོ་མང་པོ་བཏང་། དེ་ནས་ཤི་གྲོངས་ཚར་བའི་མཇུག་ལ་ཕྱག་མཆོད་པ་མང་པོ་ཞིག་འབུལ་ན་ དེ་དགེ་བ་ཆུང་ངུ་བར་དུ་དགེ་བ་རླབས་ཆེན་པོ་ཞིག་ཡང་མེད་ཀ་ཟེར་ཞུ་ཅེས་ཡིན། དེ་དོན་དག་རྒྱུ་མཚན་བོ་དེ་ཟུག་ཅིག་ཡིན་ལ་ལེ། དེ་ངས་མང་པོ་དེ་བསམ་འཆར་བ་ལན་མདོར་བསྡུས་དེ་གམ་ཅིག་ཡིན། མང་པོ་གི་ད་བཤད་བསྡད་ན་ཕན་པ་ཅང་མི་འདུག། དེ་ཟུག་ཅིག་ཡིན། ཕན་ཐོགས་ཆ་ན་ལག་ལེན་དང་ཕན་ཐོགས་ཆ་མ་ན་སྤང་བྱ་ཆུ་ཚང་མ་འཇུ་ལེ། བཀྲ་ཤིས་བདེ་ལེགས།